ຈາກຄອມເມັນນີ້ເພິ່ນແມ່ນວ່າ ຊົນເຜົ່າລາວເທິງນັບຖືສາສະໜາຜີ. ອັນນີ້ກໍເກີດຈາກຄວາມສົງໄສຂອງແຕງເອງ ທີ່ວ່າເປັນຫຍັງໝູ່ບ້ານນີ້ຄືບໍ່ມີວັດເລີຍ. ຖ້າຖາມວ່າສາສະໜາຜີເປັນສາສະໜາແນວໃດ ແຕງກໍບໍ່ຮູ້ຄືກັນ. ດຽວກັບໄປບ້ານຊິໄປຫາຂໍ້ມູນໃຫ້ເດີ ຫຼືວ່າຜູ້ໃດຮູ້ສາມາດຄອມເມັນໃຫ້ແດ່. ແລະມີຄົນຖາມວ່າໝູ່ບ້ານນີ້ຢູ່ບ້ານໃດ ເມືອງໃດ ແຂວງໃດ, ດຽວມື້ນີ້ຊິມາຕອບໃຫ້ເດີ. ໝູ່ບ້ານນີ້ຊື່ວ່າບ້ານໂຮງເມືອງ ເມືອງອາດສະພອນ ແຂວງສະຫວັນນະເຂດເດີ. ເປັນຊົນເຜົ່າລາວເທິງທີ່ມີພາສາເວົ້າທ້ອງຖິ່ນ. ເປັນໝູ່ບ້ານທີ່ບໍ່ມີໄຟຟ້າ, ບໍ່ມີອິນເຕີເນັດ ແລະກະບໍ່ມີສັນຍານນຳ. ແລະກະມີຄອມເມັນນີ້ທີ່ເພິ່ນເມັນມາວ່າ ຂະໜາດເຈົ້າຢູ່ບ້ານໃກ້ໆກັນ ເຈົ້າຍັງບໍ່ເຂົ້າໃຈວັດທະນະທຳ ວິຖີຄວາມເປັນຢູ່ຂອງເຂົາ, ເຮັດຄືຄົນລະໂລກ. ແຕ່ຖ້າຄົນຕ່າງຊາດເຂົາຢາກພົບພໍ້ ສຶກສາ ຊ່ວຍເຫຼືອ ເພາະສັງຄົມທີ່ເຂົາຜ່ານມາໂຫຍຫາວິຖີຊີວິດທີ່ລຽບງ່າຍ ບ້ານໆແບບນີ້. ອັນນີ້ຕ້ອງບອກກ່ອນວ່າແຕງຫາກະເຄີຍໄປໝູ່ບ້ານນີ້ເປັນເທື່ອທຳອິດເລີຍ. ກັບບ້ານໄປ ດຽວແຕງຊິໄປຮຽນຮູ້ວັດທະນະທຳ ແລະການເປັນຢູ່ຂອງເຂົາເຈົ້າ ວ່າເຂົາເຈົ້າຢູ່ກັນແນວໃດ. ແຕ່ຖ້າມີໂອກາດກໍຢາກໄປລ້ຽງເຂົ້ານ້ອງໆ. ພີ່ໆຄົນໄທຄືໜ້າຮັກແຮງ ທັກມາຫາແຕງວ່າກັບລາວມື້ໃດບອກແດ່ເດີ ຊິໄດ້ໂອນເງິນໄປລ້ຽງເຂົ້າເດັກໆ. ອັນນີ້ຕ້ອງຂອບຄຸນມາກໆເລີຍນະຄະ ໄວ້ໜູກັບລາວວັນໄຫນຈະບອກນະຄະ. ໜູໜ້າຈະກັບປະມານຕົ້ນປີໜ້າ ດຽວຈະແຈ້ງອີກທີໜຶ່ງນະຄະ. ແລ້ວກໍມີຄອມເມັນໜຶ່ງທີ່ເມັນວ່າ ການໃຫ້ມາມ່າເດັກໆ ຄືການຂ້າເດັກໆທາງອ້ອມ. ກ່ອນອື່ນຕ້ອງບອກກ່ອນວ່າເດັກໆໄມ່ຄ່ອຍໄດ້ກິນມາມ່າ ເພາະວ່າໄມ່ມີເງິນຊື້, ນານໆຈະໄດ້ກິນທີ. ແລ້ວກໍນ້ອງໆເປັນຄົນເລືອກເອງດ້ວຍວ່າຢາກກິນມາມ່າ ເພາະວ່າມັນຈະໄດ້ຢູ່ທ້ອງ. ຂະໜາດໜູຍັງຄິດເລີຍວ່າຕົວເອງໂຕມາໄດ້ໄງ ເພາະວ່າອາຫານຫຼັກຂອງໜູກໍຄືໜໍ່ໄມ້ຕັ້ງແຕ່ເດັກໆເລີຍ.